วิปัตนาเดียอโลกะกิลิตาวขณะเยี่ยงเล่าใช้นามโยมโหเบแม่แกเนตติปิญญาอตองชาบีดอแม่แกเนตติปิญญาอตองปิวบีดออนุเดียกิลิตาอเต็มวิโสอนุเดียกิลิตาทีมีเปียอามีเปียเจติส่วนไหนอาอาทุกดาวะแต่ที่เปียญาวอตองชาดาวะเจ้าเจนากาอะคุเลชิเสกโกเวคณะเหยออาวละอะคุเลชิกิริตาโอเวคณะเทนายยงละอะริลาวลีเวเมจีเยเวโลภะโทสะโมหะมันตะมะโออะเต็มวิโสอนุตยากิริตาทิอะมิเป็ดอาญานะส่นนายโบอะตั่วอูติปิยอจูซาบาเรเจ้าลูกสุราลูกพ่อทศมหาริโอช่วยยิงกินเส้นสียาลาบะตมารีเอตบอเดียกาโรขณะยิงเอาจะจานยิงเอาเทนเอตบอบะวิปัตนาเอตบอเดียกาโรเปลี่ยนแบบเชตโตเมอทีอมีเปียเดอทีอนุตยากิลิตาวอมีเปียตีสีเดอทีโกอูติปิยะมันแกเนตติปัญญาဖြစ်အောင်조사하라ပါခဏလောက်လေးတပွဲတို့လောက်ကိလေသာကိုခဏငြိမ်ယုံငြိမ်ယုံလောက်ကိုမရည်ရွယ်ပဲနဲ့အတိတ်မွေဆုံးလောဘဒေါသမောဟအတိတ်မွေဆုံးအနုတရားကိလေသာကိုစွန့်နိုင်စေတဲ့ဉာဏ်ဖြစ်တဲ့အထိဥတည်နိုင်ရပါတယ်กิเลสาဆိုတာအမြဲတမ်းဖြစ်နေတဲ့တရားမဟုတ်ပါဘူးမညံဖူညံနဲ့အမြဲပြတ်စွန့်နိုင်ရင်စွန့်နိုင်တဲ့กิเลสาပြန်မဖြစ်တော့ပါဘူးกิเลสาတော့ဖြစ်နေမှာပဲဆိုပြီးกิเลสาကိုအရှိယူနေရင်လဲအဲ့ဒီกิเลสาကဘယ်တော့မှမဆုံးအောင်ဖြစ်နေတော့မှာပါအဲ့ဒီกิเลสาကိုအနုတရားกิเลสาကိုနောက်တစ်ချိန်ပြန်မဖြစ်တော့တဲ့အထီကိုသူအစင်းနဲ့သူအမြစ်ပြက်အောင်ခြေမုံနိုင်တာဆိုလို့မက်ခင်လန်းချောင်းတချောင်းမရှိပါတယ်မညံဖူညံနဲ့သာတကယ်ခြေမုံနိုင်ပါတယ်ဝိပဿနာညံမက်ခင်လန်းချောင်းဆိုတာတကယ်အသိမွေးဆုံးအနုတရားကိလေသာကိုသူအစင်းနဲ့သူအမြစ်ပြက်အောင်ပယ်ဆွတ်နိုင်စေတဲ့မညံဖူညံအထီးကိုဥတီပြီးသွားပါတယ်วิปัตตนาเตยอโลสุราโลภะโทสะแท้อธิกโลภะโทสะကိုဖြစ်စေတဲ့โมหะกองကိုအဝိဇ္ဇာกองကိုစွန့်နိုင်တဲ့ဉာဏ်ဖြစ်ဖို့ဥတည်ပြီးကြိုးစားရတာပါโลภะโทสะโมหะတွေကိုအကြောင်းရင်းအနေအသိမွေ့ဆုံးအထိစွန့်နိုင်စေတဲ့ဉာဏ်ဖြစ်ဖို့ကြိုးစားရတာပါတရားထုတ်တဲ့အခါမှာကိုအားထုတ်တဲ့တရားမှန်မှန်မှန်ဆိုတာကိုကိလေသာနဲ့ကိုပြန်စစ်လို့ရပါတယ်လောဘဒေါသမောဟတွေကိုချုပ်ငြိမ်းစေတယ်ဆိုရင်မံကန်တဲ့အသည့်မံကန်တဲ့သတိပညာနဲ့လောဘဒေါသမောဟတွေကိုချုပ်ငြိမ်းစေတယ်ဆိုရင်မှန်ပါတယ်တရားသာအာထုံးနေတာလောဘဒေါသမောဟတွေမလျော့နေလာဘူးမချုပ်ငြိမ်းလာဘူးဆိုရင်တော့အာထုံးနေတဲ့တရားမမှန်လို့ပါအဲ့လိုလောဘဒေါသမောဟတွေကိုပူပူပြီးတော့အကြောင်းရင်းကနေစွန့်နိုင်စေတဲ့ဉာဏ်ဖြစ်ဖို့အတွက်ကိုလည်းဥတည်ရပါတယ်။လက်ရှိမှာအရင်ထက်လောဘဒေါသမောဟတွေနည်းလာယုံလောက်နဲ့လည်းကျေနပ်မနေရပါဘူး။ဘာမှမကြံတော့တဲ့အထိအထိကအကြောင်းရင်းကြားတဲ့ထက်ကြအောင်နောက်တစ်ချိန်ပြန်မဖြစ်တော့တဲ့အထိကိုဥတည်ပြီး
จูซาบาเรโลภะโทสะโมหะอจังยิงกานี่อจังยิงจาตะแทจาอาญญูตะแทอูอาอูติบีเปซ่นลานายนาเนอะเมียโลยิงโกปูปูบียောက်ลาราบาเบအဲဆိုရင်ဘလို့လောဘဒေါသမောဟတွေဘလို့အယူတွေကိုစွန့်လဲဆိုတဲ့အပေါ်မှာမူတည်ပြီးတော့ပူပူပြီးနဲ့နေတစ်ထက်နဲ့နေတဲ့ဉာဏ်ဖြစ်လာမှာပါဉာဏ်ဖြစ်အောင်ကြိုးစားရဲဆိုတာကလောဘဒေါသမောဟတွေချုပ်ငြိမ်စေတဲ့ဉာဏ်ဖြစ်ဖို့ကြိုးစားရတာပါလောဘဒေါသမောဟတွေစွန့်နိုင်စေတဲ့ဉာဏ်ဖြစ်ဖို့ကြိုးစားရတာပါဘယ်လောက်ထိစွန့်နိုင်အောင်လဲဆိုရင်နောက်တစ်ချိန်ပြန်မဖြစ်တော့တဲ့အထိအကြောင်းရင်းကြတဲ့ကြအောင်အကြောင်းရင်းအကြဆုံးအထိစွန့်နိုင်စေတဲ့ဉာဏ်ဖြစ်ဖို့ကြိုးစားရတာပါတရားထိုင်တဲ့အချိန်လေးမှာပဲဝေဒနာကိုသီးခံယုံလောင်းနေပဲမရသေးပါဘူးတရားထိုင်တဲ့အချိန်ဝေဒနာကိုသီးခံနိုင်ပြီမဲ့ထားတဲ့အချိန်မှာလူပြောသူပြောမခံနိုင်ဘူးအထင်သေးတာမခံနိုင်ဘူးကောက်ကောက်မစားပဲမနေနိုင်ဘူးဆိုတာတွေကတဘာမှမကြသေးပါဘူးတကယ်တမ်းကတရားထိုင်နေဆိုတာနာကျင်တဲ့ဝေဒနာတစ်ခုတည်းကိုသီးခံယုံသီးခံနိုင်ယုံလောက်လေးပဲရည်ရွယ်ထားရင်တော့အဲ့ဒီဝေဒနာလောက်လေးပဲသီးခံနိုင်မှာပါတကယ်တမ်းအဓိကဥတည်ရတာကဒီနာကျင်တဲ့ဝေဒနာလေးကိုပဲသီးခံယုံလောက်မဟုတ်ပဲလောဘဒေါသမောဟကိုအကြောင်းရင်းကနေအမြင့်ပြတ်အောင်နောက်တစ်ချိန်ပြန်မဖြစ်တော့တဲ့အထိအကြောင်းရင်းအကြဆုံးမောဟကနေအမြင့်ပြတ်အောင်ပယ်စွန့်နိုင်တဲ့ဉာဏ်ဖြစ်တဲ့အထည်ကိုဥတည်နိုင်ရပါတယ်ဒိဋ္ဌိဖြုတ်တယ်ဆိုတော့ရှုထောင့်ဘက်ကကြည့်ပြီးပြောမယ်ဆိုရင်လေတရားအထုတ်တယ်ဆိုတာဒိဋ္ဌိဖြုတ်တာပါပဲအဓိကကြတဲ့ဒိဋ္ဌိ၃ခုကတော့တူတယောက်ပဲငါပဲဆိုတဲ့အယူတက္ကာယဒိဋ္ဌိခိုင်နေမြဲတဲ့တစ္ဆက်တည်းဆိုတဲ့အယူတတ္တရာဒိဋ္ဌိနဲ့ပြတ်တဲ့ဆဲတဲ့ဆိုတဲ့အယူအုပ်စေတာဒိဋ္ဌိပါဒီဒိဋ္ဌိနဲ့ပတ်သက်ပြီးရောပြောမယ်ဆိုရင်လဲတကယ်ဒိဋ္ဌိအစစ်နဲ့ဒိဋ္ဌိဘယ်လိုဖြုတ်ရလဲဆိုတဲ့ဒိဋ္ဌိကိုအကြောင်းရင်းကနေပြုတ်အောင်ဒိဋ္ဌိကိုအကြောင်းရင်းကနေပြုတ်စေတဲ့ဉာဏ်ဘယ်လိုဖြစ်အောင်ကြည့်ရလဲဆိုတဲ့အပိုင်းလေးကိုရှင်းပြပေးပါမယ်အာယုတခုတည်းကိုစူးစိုက်နေုံနဲ့ဒိဋ္ဌိမပြုတ်ပါဘူးဖြစ်ပေါ်လာတဲ့ယုံနဲ့စိတ်အပေါ်မှာမှန်ကန်တဲ့နားလည်မှုမှန်ကန်တဲ့သတိပညာနဲ့အမှန်အတိုင်းသိပေးမှသာဒိဋ္ဌိပြုတ်မှာပါအဲအားကြောင့်ကိုလုံးနေကြအတိုင်းပဲကိုအကျင့်ပါနေတဲ့အတိုင်းပဲအာယုတခုကိုပဲစူးစိုက်မထားပါနဲ့စိတ်မှန်တဲ့ဝိပဿနာဉာဏ်အစစ်ဖြစ်ဖို့အာကြီးရဲ့ဝိပဿနာဉာဏ်အစစ်ဖြစ်ဖို့အတွက်ပညာသုံးရပါတယ်ဉာဏ်သုံးရပါတယ်ဒီကိရန်တူတယောက်ပဲဆိုတဲ့အယူနဲ့ခိုင်နေမြဲတဲ့ဆိုတဲ့အယူပြတ်တည်ဆဲတဲ့ဆိုတဲ့အယူဒီဒိဋ္ဌိသုံးခုကတစ်ခုနဲ့တစ်ခုဆက်ဆက်နေပါတယ်ယုံနဲ့ပတ်သက်ပြီးတော့အရင်ပြောမယ်ဆိုရင်ခေါင်းထဲကနေခြေပြားအထိခန္ဓာကိုယ်တစ်ခုလုံးမှာခန္ဓာကိုယ်တစ်ခုလုံးကိုခြုံငုံပြီးတော့ကြည့်မယ်ဆိုရင်ဘယ်ရုပ်လေးအပေါ်မှာမှအယိုးလေးတစ်မုံအကျော်လေးတစ်မြင်အနေနဲ့တော့
งาง่ายอันนี้เนี่ยอดีอยู่วิญญาณตัวมันเนี่ยยาวแต่เนี่ยยาวไปสู้ใจมาทาไปไปยกอปอมามาอโมอมวาลีอันนี้เนี่ยเราอดีอยู่วิญญาณตัวมันเนี่ยยาวงาง่ายอันนี้เนี่ยงามาพิจารณาอันนี้เนี่ยอดีอยู่วิญญาณตัวมันเนี่ยยาวเขาที่การในชีวิตที่ขณะกูตะคุลงลุบย่ออะไรกันแต่เนี่ยเรื่องเวสุสัยปีเจเนี่ยเนี่ยเรื่องมาสกันทามาสูรุบะเขาที่การในชีวิตที่เป็นเนี่ยเรื่องมามาเป็นเอฟชาตเท่าสารเนี่ยเรื่องตะคุมามาง่ายอันนี้เนี่ยใครนำเยระอันนี้เนี่ยอโมอมวาลีอันนี้เนี่ยเราอดีมีอยู่เวปูเดียเดลูเดียเดมาเดียเดียอยู่สิเดพื่อสิเดแต่ตั้งแต่อันนี้เนี่ยตาแต่ละเซียงเลยมีพ่อเป็นพี่สี่นี่เดี๋ยวอันแม่งูอันแม่จานตีไปยามาวะแต่เนี่ยยาลีมาโชคตะคุกุอันนี้เนี่ยปงตะเจนตะคุกุอันนี้เนี่ยอดีอยู่บียี่ตัวมันเนี่ยยาบ่าวอโมอมวาลีอันนี้เนี่ยตาโชคลีตะโมอโจลีตะมีอันนี้เนี่ยตาอดีอยู่บียี่ตัวมันเนี่ยยาบ่าวใครเนี่ยมีเรื่องลูกอยู่มาทายาบ้างแต่แกนั้นอยู่ตัวบ้าว่าอยู่เป็นแม่เสียเป็นกูอันแม่มาทราบเช่นใครกันอยู่จอดด้วยตาเขาข้าชีเล่ปงตะเจนด้วยมาป่าบ้างงานเรื่องด้วยมาป่าบ้างชาวจามีมาปงตะเจนด้วยมาป่าบ้างอโมอมว่าสุเรปงตะเจนอันนี้เนี่ยเรามาหอบบ้างไอ้ยี่อังวิสุเรปงตะเจนด้วยมาป่าบ้างอันที่สองเซลีอันที่สองอมงลีอันนี้เนี่ยละพี่ที่นี่จิมไม่ใช่เว้ยปู่เอ๋ลงยังมาเปลี่ยวอยู่สิเพื่อสิจัดเจจัดตัวตัดตัดอันนี้เนี่ยละแต่เด็กเสียงเลวีพับยังพี่สี่นี่ละบ้าที่เก็บชิบีเปลี่ยนนี่เลยช่วงนั้นเป็นแม่ตัวก้าอายุอันนี้เนี่ยพี่จามาหูเบตบอันนี้เนี่ยผิดตาวะทราบผิดได้เฉยมาตบอันนี้เนี่ยผิดตาวะยุคนั้นปรมัตถ์ก็ตีได้อติผิดได้เฉยมาตาตีเนี่ยได้ยุคนั้นตบเรียเลชิอติเยอายุผิดตัวลาวะทราบผิดได้เฉยมาเราอายุอันนี้เนี่ยผิดลาลามาหูเป้ตบอันนี้เนี่ยผิดบีผิดตาวะปรมัตถ์ก็อายุอันนี้เนี่ยตบท้าไล่เมื่อสิจริงเนี่ยอายุรู้เว้ยปรมัตถ์กูอายุอันนี้เนี่ยตบท้าไล่ไม่สวยแต่เมื่อกาอายุเปล่ามีแต่เมื่อกาเล่าอยู่ในตะลุบเช่นในแถบไปตบอันนี้เนี่ยมันมีมูอายุจอดด้วยตาเขาข้าเชื่อเลยรู้เว้ยมีนี่เลยที่อายุจอดด้วยตาเขาข้าเชื่อเลยอายุจีกูตบอันนี้เนี่ยเปล่ามีอังจูซานี่เลยสุรามิวจีกาปรมัตถ์ตบกูอายุลู่ตบอทาลู่วะตะเกียงอ่ะปรมัตถ์ตบอสุราตะเกียงผิดปีเป็ดเตตบอวะปัญญาสุราก็อยู่จอตุยตาค้างค้าฉิละสุเรปงตะแดนฤกะตะเกียงผิดปีเป็ดนี่เตตบอมะหุเป็นไสกะปงพอทาเดตะเกียงมะหุเตปัญญาอายุฤวะขณะอุทธิกะเตเนียมาอยู่จอตุยตาค้างค้าฉิละสุเรปงตะแดนฤโอมีนิเมสวยตะเกผิดปีเป็ดนี่เดยุคนั้นปรมัตถ์ตบอสิกูจีรามะหุเปตะเกมะหุเตไสกะปงพอทาเดปัญญาอายุงูจีเนมีโลบาบะลูจีจีอยู่จอตุยตาค้างค้าฉิละเปมีนิเดสุราไสกะปงพอทาเดตะเกมะหุเตปัญญาอายุงูจีเนมีโลบาปรมัตถ์ก็มันมีมูตะโพไม่ตรีบุสุราก็เลยปรมัตถ์ตะโพก็ปัญญาลูเวปงพอท้าได้อายุลูตะโพท้าနေได้อัตรจังปัญญาและอายุปรมัตถ์และอายุสุบีฌานดูตะโพท้าได้อัตรจังตาปรมัตถ์ตะโพไม่ตรีจาราแต่เมื่อกะอายุเปล่าอยู่ในตะลุมอยู่เพียงในชาลาวะ
ทีเกิดชูตบาวายเป็นกูอเมงะชูเป็นเมสเซียตบอกะปูเจอีเจลูเจยินเจมาเจพิโอเจชูซีเจพุ่ยซีเจเจเจตบอตัดตัดอันนี้เนี่ยตาทีเกิดพี่ปีเปลี่ยนเนี่ยละทีเกิดพี่ปีเปลี่ยนเนี่ยปูเอลูยินมาพิโอชูซีพุ่ยซีเจเจเจตบอลีตัดตัดมาอันมิวมิวตอปงตัดแทนรีมาป่าบ่าวอันมิวมิวตออย่ารีมาชีบ่าวกูนกูชีอยู่ท่าเรงารีตุรียาวจามีมาอันเชนุนียารีบ้ามาไม่ชีเวปงตัดแทนรีบ้ามาไม่ชีเวตบอบเช่ตบอบเช่ตัดตัดอันนี้เนี่ยละที่มาเรียนเช่ปีที่มาเรียนเช่เจสุเรอันมีเนจีเจียบ่าวเลยอะคุมาปอบีอะปีเปล่าเจสุเรอันมีเนจีเจียบ่าวเลยเจ้าเนี่ยพัตตบีเด็กที่อายุเปล่าไม่สวยเนาะตัวตัวแม่ยากะแต่เกะเจ้าเนี่ยพัตตบีอยู่ท่าเร่น่ากลัวอ่ะขันสวยเด็กที่อายุอูดีบีเผาตามาหอบเองแต่คู่คู่อายุผิวบีเบ้เผาจาระยาบาร์เองอุบมาเปล่าไม่สวยเจ้าส่วนวิกฤตกะเงี้ยงลีกฤตกะอากูที่ดีอยู่กับเบจีทว่าลาเรดีอยู่กับเบตพิพิจีทว่าลาเรดีอยู่กับเบตพิพิอูเมียนลาเรดีอยู่กับเบตพิพิเปียสีลาเรดีอยู่กับเบว่าลาเรดีอยู่กับเบเป็นตัวเรดีอยู่กับเบลาลาเรดีอยู่กับเบเจ้าสู้ตัวเรดีอยู่กับเบตพิพิเนยาวเลยลาเลยดีอยู่กับเบตพี่พี่เนี่ยอยู่ช่วยมีพี่สีลาเลยสุดเลยอันมีมิวสีจ้าบาร์เลยดีอยู่กับเบอันมีมิวยาวเลยนี่เลยดีอยู่กับเบตพี่พี่โอเมนลาเลยตพี่พี่พี่สีลาเลยสุดเลยน่ากลัวกะดีอยู่กับเบสุดเลยอยู่อบมาเป็นใจอันนี้เนี่ยอาการอันนี้เนี่ยอยู่ท่าเลยสวยอยู่ท่าเรืออยู่อดีกาอุดีเพียวมาบ้าเปล่าเป็นขณะมาตรีทาบิโยพ่อเปลี่ยนเพื่อสีนีดาวมีนีบาซีน่ากลัวมากเลยดิโยมามีบีพ่อเปลี่ยนเพื่อสีนีเลยสุดเลยมีมิวสีนีจะบาร์เลยดิโยกับเบมีมิวเปล่าเลยนีเลยดิโยกับเบมีมิวพ่อเปลี่ยนนีเลยดิโยกับเบมีมิวเปียงเลยบีเปียสีนี่เลยสุดเลยน่ากลัวกะอักขันสวยเนี่ยอยู่เย่พ่อเปียเปียสีมูมีอังจีนี่จะจ้าบาร์เลยเปล่าเป้พ่อเปียเปียสีนี่เราก็มีนี่บาร์เลยเปียวเปียวน่ากลัวดีอยู่กับเบสุดเลยอักขันสวยไม่เปียวตีเดือดจะเกิดที่เปียวเดียร์ไม่เปียวตีบ่าวเจ้าเนี่ยพัฒนาไปจะเกะน่ากลัวเป็นนายสวยอักขันสวยดีอยู่กับเบสุเลยเป็นนายสวยอักขันสวยดีที่สวยอู่พิเศษเลยเนี่ยพี่ผู้อุดียาบาร์เลยพอเราไปอยู่ประมาณพักเปลี่ยนเสื้อสีนี่เราเปล่าเล่นนี่เรามีนี่บ้างสิน่ากลัวมาดีอยู่กับเบอันมีมิวเปล่าเลยนี่เลยเงี้ยลีกเรียอคูเชนทีซาไทยกเรียกอคูเชนทีสุเรตบอมิวดีโยมาเป็นมีบีพี่นี่เลยดีโยกาเป็นอันมีมิวเปล่าเลยนี่เลยสุเรอันมีมิวชินดีดีเดียวแต่แกได้ที่เปลี่ยวสีเลยได้ที่อาจารย์ยังงานในเปลี่ยวสีเลยเนี่ยไม่เช็ดตีลูกบ้าได้ที่อาจารย์ยังงานในเปลี่ยวสีเลยเนี่ยไม่เช็ดผู้สุราโจอายุจะคู่เร็วเวสู้ไซบีเผาลุ่มไม่ยาบ่าวไซอายุจะคู่เร็วเวสู้ไซบีเผาลุ่มเลยไม่ยาบ่าวแต่แกน่ากลัวกะดีอยู่กับเบอไม่มีเปลี่ยนเลยนี่เลยสุดเลยน่ากลัวกะโจอพอมาอยู่ท่าเลยเป็นใจโจสวยอาการโจสวยอู่โจสีเลยเงี้ยเพื่อผู้อุดีมาตาเลยได้ที่กูจะเอายังไงในโจสีเลยอาจีเรวิปัตนาเนี่ยอสิพิเศษมาวะยูลีตะคุมาเนียลีตะคุมางามะฮบูมะเมียบูพับเย็นเจสีนี่เลยสุเรอเมียมิวเน
กว่าปีเดทีเพียวอยู่เนี่ยเดทีอยู่อาจารย์ยังไงเพียวสีเด้อาจีเรียนไม่พิจิตรบ่าวแล้วจะยูตะคูเซตะคูเร็วเวอายงไซปีดียูสวยดีเซสวยตะคูเร็วเวเพียวเนียมามาหูบ่าวอธิกาตะเกเพียวว่ามากะดียูเนสเซอปอมานอกกว่านี้อเมียนရှိနေတဲ့ยုတ်อเมียนရှိနေတဲ့စိတ်အနေနဲ့ပင်တိုင်းยုတ်ပင်တိုင်းစိတ်အခံยုတ်အခံစိတ်အနေနဲ့ယူထားတဲ့ဒိဋ္ဌိကိုပြုတ်စေတဲ့ဉာဏ်ဖြစ်ဖို့ဦးတည်ရပါတယ်အဲ့တော့မှသာဒိဋ္ဌိကိုတစ်ခုချင်းစီကွက်ဖြုတ်တာမဟုတ်ဘဲအကြောင်းရင်းကနေပြုတ်စေတဲ့အတိမ်ွေဆုံးအထိအကြောင်းရင်းကနေပြုတ်စေတဲ့ဉာဏ်ဖြစ်မှာပါยุคเนี่ยปัดแต่ปีเปียวเองยุคสุดานกูเรก็ชินเนี่ยในเรยุคสุดาบ้ามาไม่ชีบ่าวอูจังพิจิตยุคปอมามีบีโยแกนจังพิจิตอจีเจตบออจียุคตบอดีแต่เดี๋ยวจะสาธุวิชุบยาวนี่บ่าเลยถ้าพี่เมย์อูดูยุคกูนายกาเลยปูเตอเดลูเตยินเดมาเตเปียวเตยูซีเตพ่วยซีเตปีตะระเสอะอสาทุชุบเปี่ยงနေတဲ့ตะระเสဖြစ်ပြီးပြက်နေတဲ့ตะระเสဖောက်ပြင်ပြက်စီးနေတဲ့ဥရုယုတ်ကိုနိုင်ကခိုင်နေမြဲနေတာမဟုတ်တယ်လို့ငကိုတွေကရှိနစ်နေတာမဟုတ်ဘူးတူတယောက်အနေနဲ့ယောက်ျားတွေမိန်းမတွေအနေနဲ့ဖြစ်တည်နေတာပုဂ္ဂိုလ်တ attva အနေနဲ့ဖြစ်တည်နေတာမဟုတ်ဘဲဥတုအကြောင်းတရားตะระเสပန့်ပူမှုကြောင့်သာအခုမှအစ်စ်အစ်စ်ဖြစ်ပေါ်လာရပြီးပြက်စီးနေရတဲ့သဘောပါอุรุยุคปอมาตะระเสอะอะติอะติဖြစ်ပေါ်လာရပြီးပြည့်စည်နေရတဲ့အခုမှအတိအတိဖြစ်ပေါ်လာရပြီးပြည့်စည်နေရတဲ့ဥဒုယုတ်ပေါ်မှာမှီပြီးပေါ်ရတဲ့ကံကြောင့်ဖြစ်တဲ့အကြည်ယုတ်တဘောတွေကလည်းအတိတ်ကပြုလုပ်ခဲ့တဲ့အဝိဇ္ဇာတဏ္ဍာကံတမှုတရားအကြောင်းတရားအခုမှအတိပန့်ပိုးလိုက်လို့ဒါအခုမှအတိဖြစ်ပေါ်လာရပြီးပြည့်စည်သွားတာပါအခုမှအတိအစာထိုးလာရပြီးချုပ်ပြောက်သွားရတာပါကံကြောင့်ဖြစ်တဲ့ရုပ်စိတ်ကြောင့်ဖြစ်တဲ့ရုပ်ဥရုကြောင့်ဖြစ်တဲ့ရုပ်အာဟာရကြောင့်ဖြစ်တဲ့ရုပ်ဘယ်ရုပ်မဆိုငကူရေရှိနေနေတဲ့အမြဲတမ်းရှိနေတဲ့ရုပ်ဆိုတာဘာမှမရှိပါဘူးအခုမှအစ်စ်ဖြစ်ပြီးအပြီးပြတ်သွားတာပါပဲအခုမှအစ်စ်ပေါ်ပြီးအပြီးပြောက်သွားတာအခုမှအစ်စ်ဖြစ်ပြီးပြည့်စည်သွားတာပါရုပ်အပေါ်မှာအယိုးကျော်သွေးသားရုပ်အနေနဲ့ခိုင်နာမြဲတာအနေနဲ့อยู่ได้เนาะปูပြီးဆိုပါတယ်တကယ်တမ်းကတကယ်ဖြစ်ပြီးပြက်နေတဲ့ကံစိတ်ဥတုအာဟာရအကြောင်းကြောင့်တကယ်ဖြစ်ပြီးပြက်နေတဲ့ရုပ်ပရမတ်တဘောအစစ်တောင်မှငကိုရေရှိနေနေတဲ့ရုပ်ဆိုတာဘာမှမရှိပါဘူးဒီရုပ်ကပဲအမျိုးမျိုးပြောင်းလဲပြီးဖောက်ပြန်ပြက်စီးနေတာမဟုတ်ပါဘူးအခုမှအစ်စ်အစ်စ်အစားထိုးလာတာပါအခုမှကံစိတ်ဥတုအာဟာရဆိုတဲ့အကြောင်းတရားအစ်စ်အစ်စ်ပန့်ပိုးလိုက်တဲ့အတွက်ကြောင့်သာအခုမှအစ်စ်အစ်စ်ဖြစ်ပေါ်လာရပြီးပြည့်စည်သွားရတယ်ဆိုတဲ့အမြင်နဲ့ကြည်တတ်ရပါတယ်အဲ့တော့မှသာယုံနဲ့ပတ်သက်ပြီးဒိဋ္ဌိကိုအကြောင်းရင်းကနေပြုတ်စေတဲ့ဉာဏ်ဖြစ်မှာပါတဏှာလေးမှပဲကွက်ပြီးငါမဟုတ်တဲ့သဘောအနေနဲ့ဖောက်ပြင်ပြည့်စည်တာကိုမြင်ယုံလောက်နဲ့ဒိဋ္ဌိကတစ်ခုတည်းမှပဲကွက်ပြုတ်ပါလိမ့်မယ်အဓိကနောက်ွယ်ကပင်တိုင်ယုတ်အခံယုတ်အနေနဲ့ယူထားတဲ့နောက်ွယ်ကအကြောင်းရင်းကြတဲ့ဒိဋ္ဌိကိုပြုတ်စေတဲ့ဉာဏ်ဖြစ်ဖို့ဦးတည်ရပါတယ်။အဲတော့မှဒါတကယ်လူရင်းရောက်တဲ့အာကြီးတဲ့ဉာဏ်ဖြစ်မှာပါ။ကိလေသာကိုအကြောင်းရင်းကနေဒိဋ္ဌိကိုအကြောင်းရင်းကနေပြုတ်စေတဲ့ဉာဏ်ဖြစ်ဖို့ဦးတည်ရပါတယ်။ကိုယ်စိတ်ကိုစစ်တတ်မယ်ဆိုရင်ယုံနဲ့ပတ်သက်ပြီးတော့အမြဲတမ်းရှိနေတဲ့ယုတ်အဖြစ်ငါယုတ်အဖြစ်ဒီယုတ်ကပဲအမျိုးမျိုးပြောင်းလဲနေတယ်ဒီယုတ်ကပဲတဖြည်းဖြည်းကြီးထွားလာတယ်ဆိုတဲ့သဘောမျိုးအနေနဲ့ယုတ်အပေါ်မှာအမြဲတမ်းရှိနေတဲ့ယုတ်ပင်တိုင်ယုတ်အခံယုတ်အနေနဲ့ယူထားတဲ့အကြောင်းရင်းကြတဲ့ဒိဋ္ဌိအယူကိုတွေ့ပါလိမ့်မယ်တကယ်တမ်းဝိပဿနာအားထုတ်တယ်ဆိုတာအဲ့ဒီဒိဋ္ဌိကိုအကြောင်းရင်းကနေပြုတ်စေတဲ့ဉာဏ်ဖြစ်ဖို့ဦးတည်ရမှာပါ
จังจงเนปัตตปิโยเปลือดที่เชื่อว่ามาเลยส่วนเด็กที่อยู่อาจารย์ยังอันนี้พิจารณาเนียนพิพุเปลือดจีเจียมาเลยเปลือดตีเปียมาเลยส่วนขณะกูจะที่กัจเจเนียมายูจอดีตาเขาข้าเชื่อเลยส่วนปงเดชันอันเนียนวิวอันดีมีอยู่เว้ยจะเก็บพิพิจารณาเด็กปูจะอีจะลูกจะเนียนจะมาจะพิจารณาอยู่สิจะพูดสิจะเจจะตบตัดตัดอันนี้เนี่ยตาพิบีพิณีเดตบอพิตตตบอพิตตตตอมีลีเนอยินจีเจยาวาเรปรมัตอปอมาจิญญะลูเวปรมัตโกอายงลูเมตบอมะทาบาวปรมัตกะเลอายงจิญญะกะเลอายงซูบีจิญญะเนปรมัตโกดันตุตบอทายจิญญะอยูริโอซ่นนายเดปรมัตอมีเมผิดดอบาวตะเมตกะอายงจางอยู่ตะลูမျိုးတမင်တကာလှုပ်ယူနေနေတယ်လို့မျိုးဖြစ်သွားတတ်ပါတယ်တကယ်တမ်းကပရမတ်ဆိုတာစဖြစ်တဲ့အချိန်မှာအာယုံအနေနဲ့ဖြစ်တာမဟုတ်ပါဘူးသဘောအနေနဲ့ဖြစ်တာပါတကယ်ဖြစ်ပြီးပြတ်သွားတာပါပရမတ်ကိုတည်တဲ့ပရမတ်သဘောပေါ်တဲ့အချိန်မှာတော့တည်နေရတဲ့သဘောပရမတ်ကလက်ရှိအတ္တရဲ့အာယုံဖြစ်သွားပါတယ်ဒါပေမဲ့စဖြစ်တဲ့အချိန်မှာတော့သဘောအနေနဲ့ဖြစ်တာပါဒီသဘောကိုตบอปอกทาบาเรบ่ฮู้หยังปรมัตต์กูอายุลุตบอทาบีปิญญะอายุลุเวปรมัตต์กูอายุอณีเนตบอทาบีชาพุยณีแทบาเรตะกะแรปรมัตต์ซูราชาพุยเสียมะลุบาวนกูกระเรกูกะปรมัตต์อณีเนตาผิดปี้เปลี่ยนณีดาบานกูกระเรกูกะงารีตูรีอณีเนมะหุบเปยุทธมะนันธมะยุทธตบอนันตบอตะตะอณีเนตาတကယ်ဖြစ်ပြီးပြန်နေတာပါအဲ့ဒီအမြင်နဲ့ခန္ဓာမှာတတိကတ်တဲ့ရပါတယ်ပြဉ္ညာနဲ့ပရမတ်ကိုတန်းတူသဘောမထားပါဘူးပြဉ္ညာဆိုတာတကယ်မဟုတ်တဲ့စိတ်ကပုံဖော်ထားတဲ့အာယုံပါပရမတ်ဆိုတာတကယ်ဖြစ်ပြီးပြန်နေတဲ့သဘောအစစ်ပါဒါပေမဲ့တကယ်ဖြစ်ပြီးပြက်နေတဲ့ရုပ်သဘောနံသဘောအစစ်ကငကိုတဲကရှိနေနေတာတော့မဟုတ်ပါဘူးအကြောင်းတရားတွေအခုမှအစ်စ်ပန့်ပိုးလိုက်လို့အခုမှဖြစ်ပေါ်လာရပြီးအပြီးပြက်သွားတာပါအခုမှအစ်စ်အစားထိုးလာရပြီးအပြီးချုပ်ပြောက်သွားရတာပါပရမတ်ကိုကြည့်တဲ့နေရာမှာအဓိကအရေးကြီးတဲ့အချက်နှစ်ချက်ရှိပါတယ်အဲ့ဒါကတော့ခုနကပြောတဲ့ပထမအချက်ကတော့ပရမတ်ကိုအာယုံပြည့်ညက်လို့ပဲဒန်းတူပညာအာယုံလိုပဲပရမတ်ကိုလည်းအာယုံလို့သဘောထားလိုက်ပြီဆိုရင်ပညာအာယုံတွေပဲတည်နေတယ်ပရမတ်အာယုံကိုမတည်ဘူးဆိုပြီးပြဿနာတက်တက်ပါတယ်ပညာအာယုံကနေပရမတ်အာယုံကိုတမင်တကာလှုပ်ယူပြီးပြောင်းနေမိတတ်ပါတယ်ပညာအယူကိုစွန့်နိုင်စေတဲ့ပရမတ်အမြင်မဖြစ်နိုင်တော့ပါဘူးအဲ့ဒါကြောင့်ပထမဦးဆုံးအရေးကြီးတာကပရမတ်ဆိုတာတကယ်ဖြစ်ပြီးပြည့်နေတဲ့သဘောပါခန္ဓာကိုယ်ကိုတတိကတ်တဲ့နေရာမှာအယူကျော်သွေးသားခေါင်းခါခြေလက်အနေနဲ့မြင်နေတဲ့ဆိုရင်အဲ့ဒါတကယ်ဖြစ်ပြီးပြည့်နေတဲ့ရုပ်နဲ့ပရမတ်အစစ်ကိုကြည့်တာမဟုတ်ပဲတကယ်မဟုတ်တဲ့စိတ်ကပုံဖော်ထားတဲ့ပြဉ္ညာအာယုံကိုကြည့်နေတာပါတကယ်ဖြစ်ပြီးပြည့်နေတဲ့ရုပ်နဲ့ပရမတ်အစစ်မှာရုပ်တဘောနံတဘောအစစ်မှာအယူကျော်သွေးသားခေါင်းခါခြေလက်ပုံတထံတွေလုံးဝမပါပါဘူး။မာရီသူတွေယောက်ျားမိန်းမပုံတထံတွေလုံးဝမရှိပါဘူး။အချိန်နေနေရတဲ့အနေနဲ့ရှိနေတာဖြစ်နေတာမဟုတ်ပဲ။လုံးဝမတိတက်ပဲဖောက်ပြန်ဖြစ်စီတတ်တဲ့ရုပ်တဘောနဲ့အာယုံကိုတိတက်ပြီးအစားထိုးချုပ်ပြောင်းနေတဲ့နံတဘောတတ်တတ်အနေနဲ့သာတကယ်ဖြစ်ပြီးပြန်နေတာပါပထမအချက်အနေနဲ့ပရမတ်ကိုကြည့်တဲ့နေရာမှာအာယုံလို့သဘောမထားပဲတကယ်ဖြစ်ပြီးပြန်နေတဲ့သဘောဖြစ်သဘောပြန်တက်တက်အမြင်နဲ့ကြည့်တတ်ရပါတယ်ပရမတ်ကိုမတွေ့ဘူးဆိုတာပရမတ်ကိုအာယုံလို့ယူပြီးရှာဖွေနေလို့ပါတကယ်အမှန်တရားကပရမတ်သဘောပဲတကယ်ဖြစ်ပြီးပြန်နေတာပါပြဉ္ညာဆိုတာစိတ်ကပုံဖော်ထားတဲ့တကယ်မဟုတ်တဲ့အာယုံပါနောက်ဆုံးပြဉ္ညာကိုသိနေရင်တော့
ติณีเดอติโกนายกะปรมัตตบอบาเบอยู่จอตวยตาก้องค้าฉิแลลุติณีเกยินตาเอริอยู่จอตวยตาก้องค้าฉิแลลุติแทเตตบอปอณีดาวาติณียาเดอยู่จอตวยตาก้องค้าฉิแลสุเรปงตะแทนรีกะตะเกผิดปี้เป็ดณีเดติแทเตตบอลีมามะปาบาวอาเบตุเบลุตินีบิเมติตะเตตะบอลีมางาเรตุรีมะปาบาวเบเฉิงเมเบเนียเบลุตินีบิเมติตะเตตะบอลีมาอะเฉิงนีเนียเรมะปาบาวก้าวเนซูเรลุตินีบิเมติตะเตตะบอลีมาก้าวนาซูราเรมะปาบาวลงว่ามะติตะเปผ่องเปลี่ยนเป็ดสีนีเรยงเนอายังโกติตะปิอะสาทุชุบจ่องนีเรเนตะบอปรมัตมาကိုယ်ငါကိုအရှိယူထားတဲ့အမျိုးမျိုးသောပုံသဏ္ဍာန်တွေအမျိုးမျိုးသောအချိန်တွေနေရာတွေငါးတွေသူတွေကောင်းတာတွေဆိုတာတွေဘာမှမပါပဲဥပိ္ပခာသဘောအနေနဲ့သာဒီမှာရင်ဖြစ်ပြီးဒီမှာရင်ပြတ်နေတာပါအကောင်အဆိုးဆိုတာနှလုံးသွင်းမှားသွားတာပါတကယ်ဖြစ်ပြီးပြတ်နေတဲ့ရုပ်သဘောနဲ့သဘောအစစ်မှားကောင်းခြင်းဆိုးခြင်းမပါပါဘူးအကောင်အဆိုးဆိုတာနှလုံးသွင်းမှုအပေါ်မှာပဲမူတည်ပါတယ်ပရမအမြင်နဲ့ကြည့်တဲ့နေရာမှာကောင်းတဲ့အနေနဲ့ဆိုးတဲ့အနေနဲ့အကောင်အဆိုးကိုနှလုံးသွင်းပြီးကြည့်မယ်ဆိုရင်တကယ်ပရမအစစ်ကိုမြင်မှာမဟုတ်ပါဘူးအကောင်အဆိုးနှလုံးမသွင်းမဲ့ဥပိ္ပခာသဘောထားပြီးတော့ကြည့်တတ်ရပါတယ်ဖြစ်ပေါ်နေတဲ့ယုံနဲ့စိတ်အပေါ်မှာအကောင်အဆိုးနှလုံးမသွင်းမဲ့ဥပိ္ပခာသဘောထားပြီးကြည့်တတ်ရပါတယ်တကယ်ဖြစ်ပြီးပြတ်တဲ့သဘောအမြင်နဲ့ကြည့်တတ်ရပါတယ်ပရမဆိုတာပရမကိုမတွေ့ဘူးဆိုတာปรมัตถ์ကိုအာယုံအနေနဲ့သဘောထားပြီးရှာဖွေနေလို့မတွေ့တာပါปรมัตถ์ဆိုတာရှာစရာမလိုပါဘူးปรมัตถ์အနေနဲ့သာတကယ်ဖြစ်ပြီးပြတ်နေတာပါငါလို့သိရင်တော့တိတက်တဲ့သဘောပဲပေါ်ပြီးပြောက်တာပါတိနေရတဲ့ငါဆိုတာတကယ်မရှိပါဘူးငါလို့တိတက်တဲ့သဘောလေးမှာတိနေရတဲ့ငါမပါပါဘူးအယူကျော်တွေးတာကောင်းကားချီလက်လို့တည်နေပြီမဲ့လေတကယ်ဖြစ်ပြီးပြတ်တာတည်တတ်တဲ့သဘောလေးပါပဲတကယ်ဖြစ်ပြီးပြတ်သွားတဲ့တည်တတ်တဲ့သဘောလေးမှာတည်နေရတဲ့အယူကျော်တွေးတာကောင်းကားချီလက်ပုံတန်တွေမပါပါဘူးပြဉ္ညာနဲ့ပရမတ်ကိုတန်းတူသဘောမထားပါဘူးပရမတ်ဆိုတာတကယ်အကြောင်းတရားတွေပံ့ပိုးလို့တကယ်ဖြစ်ရတဲ့သဘောပါတကယ်ဖြစ်ပြီးပြရတဲ့သဘောပါပြည့်ညက်ဆိုတာအမျိုးမျိုးသောပုံသဏ္ဍာန်တွေငါးတွေသူတွေယောက်ျားမိန်းမတွေအချိန်နေနေရာတွေအမျိုးမျိုးသောအရာတွေဆိုတာတကယ်မဟုတ်တဲ့စိတ်ကပုံဖော်ထားတဲ့အာယုံတသက်ပါပဲတကယ်ဖြစ်ပြီးပြနေတာကလုံးဝမတိတက်ပဲဖောက်ပြန်ပျက်စီးနေတဲ့ရုပ်သဘောနဲ့အာယုံကိုတိတက်ပြီးအစာထုတ်ချုပ်ပြောင်းနေတဲ့နံသဘောပါဒီတကယ်ဖြစ်ပြီးပြတ်နေတဲ့ယုံနဲ့သဘောအစစ်ကိုတွေးဖို့ဆိုတာခန္ဓာမှာတတိကတ်တက်ရပါတယ်။အာယုံမှာရှာလို့မရပါဘူး။ပြုနေကြအာယုံတွေကိုပြုပြီးပရမတ်ကိုရှာလို့မရပါဘူး။ခန္ဓာမှာတတိကတ်ထားရပါတယ်။ခန္ဓာမှာတတိကတ်တယ်ဆိုတာမှအယူကျော်သွေးသားကောင်းကားခြေလက်အနေနဲ့မြင်နေတယ်ဆိုရင်တကယ်ခန္ဓာအစစ်တကယ်ယုံနဲ့ပရမတ်အစစ်ကိုတတိကတ်တာမဟုတ်ပါဘူး။တကယ်မဟုတ်တဲ့စိတ်ကပုံဖော်ထားတဲ့ပြဉ္ညာအာယုံကိုကြည်နေတာပါတကယ်ဖြစ်ပြီးပြတ်နေတဲ့ယုံနဲ့ပရမတ်အစစ်မှာအယူကျော်သွေးသားကောင်းကားခြေလက်ပုံတထန်တွေမပါပါဘူးငါးရီသူတွေဘသူတွေပဲပါတယ်ပုဂ္ဂိုလ်တ attva တွေမပါဘူးအချိန်တွေနေရာတွေမပါပါဘူးအဲဒါကြောင့်ပထမအချက်အနေနဲ့ပရမတ်ကိုကြည်တဲ့နေရာမှာပညာနဲ့တန်းတူသဘောမထားပဲအာယုံအနေနဲ့ပညာနဲ့တန်းတူသဘောမထားပဲအာယုံပြောင်းယူရတာမျိုးအာယုံအနေနဲ့သဘောထားပြီးအာယုံအနေနဲ့ရှာနေရတာမျိုးမဟုတ်ပဲပရမတ်အနေနဲ့သာတကယ်ဖြစ်ပြီးပြတ်နေတဲ့အမှန်ကိုအမှန်အတိုင်းသိပေးရမှာပါသဘောအနေနဲ့သာတကယ်ဖြစ်ပြီးပြတ်နေတဲ့အမှန်ကိုအမှန်အတိုင်းသိပေးရမှာပါပညာကိုသိရင်တော့တိတက်တဲ့ပရမတ်သဘောပေါ်တာပါ
ลบะดอดาโมหะဖြစ်เสียอายุงูติเยนังติเตเตปรมัตถဘောအနေနဲ့ဒါဖြစ်ပြီးပြတ်သွားတာပါလောကမတိတက်ပဲဖောက်ပြန်ဖြစ်စီတဲ့ယုတ်ကလွှဲရင်အာယုံကိုတိတက်ပြီးအစာထိုးချုပ်ပြောင်းနေတဲ့နံသဘောဓာရင်တကယ်ဖြစ်ပြီးပြတ်နေတာပါချဲ့ပြီးပြောရင်တော့တိတက်တဲ့သဘောကိုချဲ့ပြီးပြောရင်တော့ဖောက်ပြန်နေရုပ်ပေါ်မှာမှီပြီးခံစားတဲ့မှတ်သားတဲ့ပြုပြင်စီစောတဲ့တိတက်တဲ့ပေါင်းပေါ်ပေါင်းပြတ်သဘောခံတာပါချုပ်ပြီးပြောမယ်ဆိုရင်တော့တိတက်တဲ့သဘောပါလုံးဝမတိတက်ပဲဖောက်ပြန်ဖြစ်စီတဲ့ရုပ်နဲ့အာယုံကိုတိတက်ပြီးအစာထိုးချုပ်ပြောင်းနေတဲ့နံသဘောကလွဲရင်တူတယောက်အနေနဲ့ငါးတွေသူတွေအနေနဲ့ပုဂ္ဂိုလ်တ ত্ত্ব အနေနဲ့တီးတန့်ရက်တည်နေတဲ့အရာပါမှမရှိပါဘူးဒီအမှန်ကိုတီးတဲ့ဉာဏ်ဖြစ်ဖို့ဒီအမှန်ကိုတီးဖို့အတွက်ခန္ဓာမှာတတိကတရပါတယ်လုံးဝမတိတက်ပဲဖောက်ပြန်ဖြစ်စီနေတဲ့ရုပ်မှာမှီပြီးတော့အာယုံကိုတီးတက်ပြီးအစာထိုးချုပ်ပြောင်းနေတဲ့နံသဘောဆိုတာဒီခန္ဓာမှာပဲဖြစ်တာပါဒီခန္ဓာဆိုတာတကယ့်ခန္ဓာအစစ်ကမတိတက်ပဲဖောက်ပြန်ဖြစ်စီတဲ့ယုံနဲ့တိတက်ပြီးအစာထူးချုပ်ပြောင်းနေတဲ့နံသဘောပါပဲအာယုံကိုတိတက်တဲ့သဘောဆိုတာအာယုံမှာဖြစ်တာမဟုတ်ပင်အကြည်ယုံမှာမိပြီးဖြစ်တာပါမြင်တယ်ဆိုတာအစင်းအာယုံကိုတိတက်တဲ့သဘောပါကြားတယ်ဆိုတာအတန်အာယုံကိုတိတက်တဲ့သဘောပါတွေးရဆိုတာတွေးစရာအာယုံကိုတိတက်တဲ့သဘောပါတိတယ်ဆိုတာတိစရာအာယုံကိုတိတက်တဲ့သဘောပါအဲ့ဒီလိုအစင်းအာယုံကိုတိတက်တဲ့မြင်စိတ်ဆိုတာမျက်စိအချီမှမိပြီးပေါ်တာပါအစင်းမှပေါ်တာမဟုတ်ပါဘူးအတန်အာယုံကိုတိတက်တဲ့ကြားစိတ်ဆိုတာနားအချီမှမိပြီးပေါ်တာပါအတန်အာယုံမှာမိပြီးပေါ်တာမဟုတ်ပါဘူးတွေးစရာအာယုံကိုတိတက်တဲ့တွေးစိတ်ဆိုတာမနှောကြည့်မှာမိပြီးပေါ်တာပါတွေးစရာအာယုံမှာမိပြီးပေါ်တာမဟုတ်ပါဘူးအဲဒါကြောင့်မျက်စိကြည့်နားကြည့်နှာခေါင်းကြည့်ရှားကြည့်ကိုယ်ကြည့်မနှောကြည့်ဆိုတဲ့ဖောက်ပြန်ပျက်စီးတတ်တဲ့အကြည့်တက်မှာမိပြီးပေါ်တဲ့အာယုံကိုတိတက်တဲ့စိတ်တဘာဝနံသဘောပရမတ်တွေကိုချုပ်ငုံမိတိထားတရားပါတယ်စိတ်တစ်ခုရုပ်တစ်ခုကိုပဲရွေးပြီးမကြည့်ရပါဘူးရုပ်ဆိုရင်ဘယ်ရုပ်မှမှဘယ်အဖြာတထဆာနေရာလေးကိုမှငါရုပ်အနေနဲ့ညှိတွေ့မနေပဲအကောင့်ထဲအမုံမွားရုပ်အနေနဲ့အတည်ယူမနေပဲလုံးဝမတိတက်ပဲဖောက်ပြန်ပျက်စီးတတ်တဲ့ဓာတ်သဘောတသက်အနေနဲ့သာဖြစ်ပြီးပြည့်ရတဲ့သဘောဖြစ်သဘောပြည့်တသက်အမြင်နဲ့ကြည့်တတ်ရပါတယ်စိတ်ဆိုရင်လေဒီလိုဖောက်ပြန်ပျက်စီးတတ်တဲ့အကြည်တက်တွေမှာမှီပြီးတော့ပေါ်ရတဲ့အာယုံကိုတိတက်တဲ့တဘာဝသဘောလေးတသက်အမြင်နဲ့သာငါမဟုတ်တဲ့ပိုင်ရှင်မရှိတဲ့သဘောဖြစ်သဘောပြန်တသက်အမြင်နဲ့သာကြည့်တတ်ရပါတယ်အာယုံနောက်ကိုလိုက်မသွားရပါဘူးအာယုံတွေကိုစိတ်မဝင်စားရပါဘူးအာယုံနောက်ကိုလိုက်သွားရင်အာယုံတွေကိုစိတ်ဝင်စားနေရင်အာယုံကိုတိတက်တဲ့သဘောကိုတိတဲ့ဉာဏ်မဖြစ်တော့ပါဘူး။ဘာအာယုံကိုပဲတိနေပါစေတကယ်ဖြစ်ပြီးပြတ်တာကအာယုံကိုတိတက်တဲ့သဘောလေးပါ။ဘာအာယုံကိုပဲတိတိတိနေတဲ့သဘောလေးမှာတိတက်တဲ့သဘောလေးမှာတိနေရတဲ့အရာတွေတိနေရတဲ့အာယုံတွေမပါပါဘူး။အဲ့လိုလုံးဝမတိတက်ပဲဖောက်ပြန်ဖြစ်စီတဲ့ယုံနဲ့အာယုံကိုတိတက်ပြီးအစာထိုးချုပ်ပြောင်းနေတဲ့နံသဘောအပေါ်မှာပရမတ်သဘောဓာတ်လည်းတကယ်ဖြစ်ပြီးပြတ်နေတယ်ဆိုတဲ့အမြင်နဲ့ကြည့်တတ်မယ်ဆိုရင်ပြဉ္ညာအယူတွေကိုစွန့်နိုင်စေတဲ့ပရမတ်အမြင်ဖြစ်လာပါတယ်။ပြဉ္ညာနဲ့ပရမတ်ကိုတန်းတူထားနေတဲ့၍ပရမတ်ကိုအာယုံလို့ပြဉ္ညာလိုပဲအာယုံလို့သဘောထားပြီးရှားဖွေနေသေးတဲ့၍ပြဉ္ညာအယူကိုစွန့်နိုင်တဲ့ပရမတ်အမြင်မဖြစ်နိုင်ပါဘူး။အမျိုးမျိုးသောပြဉ္ညာအယူတွေနဲ့ပဲပရမတ်ကိုသိနေကြတာများပါတယ်။အဲ့ဒီအတွက်ကြောင့်စိတ်မှန်တဲ့ဝိပဿနာဉာဏ်အာကြီးတဲ့ဝိပဿနာဉာဏ်ဖြစ်ဖို့ခဲယဉ်တတ်ကြပါတယ်။အဲဒါကြောင့်ပရမတ်ကိုအာယုံအနေနဲ့ပြဉ္ညာလိုပဲအာယုံလိုသဘောမထားပဲတကယ်ဖြစ်ပြီးပြတ်နေတဲ့သဘောဖြစ်သဘောပြတ်အစစ်အမြင်နဲ့ကြည့်တတ်ရပါတယ်။ပ
ปรมัตโกปรมัตตภูโกจีเดตีเดอติโกนายกาเลปรมัตตภูบาเบปรมัตโกตีนีเดอติโกนายกาเลอายังโกตีเจเดนันปรมัตตภูบาเบนาวตีปองเชตีมชีโรบาวนาวเซพเชเซมชีโรบาวปรมัตถ์ตบอกะสามชิดเฉยมาโรตบออันนี้เนี่ยพิลาราวะทวิเมปรมัตถ์กูตีเดตบอแทบบ่ได้เฉยมาโรตีเนี่ยได้ปรมัตถ์กะน้องอตีเยอายุพิจตัวบาบีแต่แกไม่ชีโรบ่าวปรมัตถ์กูแต่แกพิบีเปียเดตบ่อมีเนจีเดตออกมาดาน้องเซพเชนชีเซไม่ชีโรน้องตีปอนชีตีไม่ชีโรสุดเลยอมีเนญาญญาเจมาเมจันทัศน์มีไม่ชีโรแม้เปียแม้ตีเดอมีเนส่วนไหนลามาวะนอกจากการတော့တကယ်ဖြစ်ပြီးပြည့်နေတဲ့ပရမတ်တဘောကိုနိုင်ကငကိုယ်ရေကရှိနေနေတာမဟုတ်ပါဘူးအကြောင်းတရားတွေအခုမှအသစ်ပန့်ပေါ်လာလို့ဒါအခုမှအသစ်ဖြစ်ပေါ်လာရပြီးအပြီးပြတ်သွားတာပါရုပ်တဘောဆိုရင်လေငကိုယ်ရေကအရင်တည်းကရှိနေတဲ့ရုပ်ဆိုတာဘာမှမရှိပါဘူးအခုမှကံစိတ်ဥဒ္ဓအာဟာရဆိုတဲ့အကြောင်းတရားအသစ်တွေပန့်ပိုးလိုက်လို့အခုမှအသစ်ဖြစ်ပေါ်လာရပြီးအပြီးပြတ်သွားတာပါငကိုယ်ရေရှိနေနေတဲ့ရုပ်ဆိုတာလုံးဝမရှိပဲပရမတ်ရုပ်တဘောကိုတတိထားတဲ့နေရာမှာခိုင်နေမြဲနေတဲ့ငကိုယ်ရေရှိနေနေတဲ့ရုပ်အမြင်နဲ့တတိမထားပဲနောက်ွယ်ကငကိုယ်ရေရှိနေနေတဲ့ပင်တိုင်းရုပ်အခံရုပ်အနေနဲ့ယူထားတဲ့ဒိဋ္ဌိကိုအကြောင်းရင်းကပြုတ်စီတဲ့ဉာဏ်ဖြစ်ဖို့ဦးတည်ရပါတယ်အမြဲတမ်းရှိနေတဲ့ရုပ်ငကိုယ်ရေရှိနေတဲ့ရုပ်ပင်တိုင်ရှိနေတဲ့ရုပ်အခံရှိနေတဲ့ရုပ်ဆိုတာဘာမှမရှိပါဘူးရုပ်မှန်မြအားလုံးကအခုမှအကြောင်းတရားအသစ်ပန့်ပိုးလိုက်လို့အခုမှအသစ်ဖြစ်ပေါ်လာရပြီးအပြီးပြတ်သွားတာပါအဲ့ဒီအမြင်နဲ့ကြည်တက်ရပါတယ်အဲ့ဒီလိုကြည်တက်တော့မှလည်းရုပ်နဲ့ပတ်သက်တဲ့ဒိဋ္ဌိအယူကိုမှားရွေးတဲ့ဒိဋ္ဌိအယူကိုအကြောင်းရင်းကနေပြုတ်စေတဲ့ဉာဏ်ဖြစ်မှာပါမဟုတ်ရင်ရုပ်ပေါ်မှာဘယ်လောက်ပဲဘယ်နေရာလေးမှာကွက်ပြီးတော့ငါမဟုတ်မှန်းတိတိဘယ်နေရာလေးမှာကွက်ပြီးတော့ဖောက်ပြန်ဖြစ်စည်းနေတာကိုမြင်မြင်နောက်ွယ်မှာငငယ်လေးကလေးအခုထိရှိနေတဲ့ရုပ်အနေနဲ့ယူထားတဲ့ဒိဋ္ဌိတွေရှိနေပါလိမ့်မယ်။ယူထားတဲ့အယူတွေရှိနေပါလိမ့်မယ်။ဒီရုပ်ကပဲအမျိုးမျိုးပြောင်းလဲနေတဲ့ဒီရုပ်ကပဲအမျိုးမျိုးပြက်စီးလာတဲ့အိုမြင်လာတဲ့ဒီရုပ်ကပဲဝါလာတဲ့ပိန်သွားတဲ့ဒီရုပ်ကပဲကောင်းလာတဲ့ဆိုးသွားတဲ့ဒီရုပ်ကပဲပြောင်းလဲနေတဲ့ဖောက်ပြန်နေတဲ့အဲ့ဒီအမြင်မျိုး ਨੇ ဒီရုပ်ကပဲဆိုတဲ့အယူနောက်ွယ်မှာအနုတရအနေနဲ့ယူပြီးဂိမ်းနေတတ်ပါတယ်အဓိကရုပ်တစ်ခုတည်းကိုပဲအာယုံပြုပြီးရုပ်တစ်ခုတည်းမှာပဲဒိဋ္ဌိအယူဖြုံနေသေးတဲ့၍နောက်ွယ်ကအခံဆွဲနောက်ွယ်ကရုပ်ပေါ်မှာယူထားတဲ့ဒီရုပ်ကပဲဆိုတဲ့အခံဆွဲပင်တိုင်ရုပ်ဆွေမပြုတ်ပါဘူးအခံရုပ်ဆွေမပြုတ်ပါဘူးအဓိကဥတီဖြုတ်ရမှာကဒိဋ္ဌိကိုအကြောင်းရင်းကနေပြုတ်စေတဲ့ဉာဏ်ဖြစ်ဖို့ဥတီရမှာပါနောက်ွယ်ရယူထားတဲ့ဒီရုပ်ကပဲဆိုတဲ့ပင်တိုင်ရုပ်ဆွေအခံရုပ်ဆွေကိုနောက်ွယ်ရဒိဋ္ဌိအယူကိုပြုတ်စေတဲ့ဉာဏ်ဖြစ်ဖို့
อุติยาบายยุบปอมายุบปรมะปอมาตะเกဖြစ်ပြီးပြတ်နေတဲ့သဘောအမြင်နဲ့ကြည့်တဲ့ရင်ပြင်းရဲ့အယူတွေစွန့်နိုင်လာပါလိမ့်မယ်အဲ့ဒီအပြင်ကိုတကယ်ဖြစ်ပြီးယုတ်တကယ်ဖြစ်ပြီးပြတ်နေတဲ့ယုတ်နံပရမတ်အစစ်ကယုတ်နံသဘောအစစ်ကငိုရေရရှိနေနေတဲ့ယုတ်ရှိနေနေတဲ့စိတ်ဆိုတာဘာမှမရှိပဲအခုမှအတိတ်ဖြစ်ပြီးအပြီးပြတ်ရတယ်အခုမှအတိတ်ပေါ်ပြီးအပြီးပြောင်းရတယ်ဆိုတဲ့အမြင်လေးနဲ့ကြည့်တတ်ရပါတယ်အဲ့တော့မှသာဒိဋ္ဌိကိုအကြောင်းရင်းကနေပြုတ်စေတဲ့ဉာဏ်ဖြစ်မှာပါမဟုတ်ရင်ဒိဋ္ဌိတန်လန်းနဲ့ပဲဖောက်ပြန်ဖြစ်စီတာကိုပြတ်တာကိုမြင်နေတယ်ဆိုတဲ့တဘောမျိုးဖြစ်နေတတ်ပါတယ်အဓိကဥတည်ပြီးဖြောရမှာကဒိဋ္ဌိကိုအကြောင်းရင်းကနေပြုတ်စေတဲ့ဉာဏ်ဖြစ်ဖို့ဥတည်ရပါတယ်ဒီယုတ်ကပဲအမျိုးမျိုးပြောင်းလဲနေတယ်ဒီစိတ်ကပဲအမျိုးမျိုးပြောင်းလဲနေတယ်ဆိုတဲ့အမြင်မျိုးကိုအယူမျိုးကိုစွန့်နိုင်စေတဲ့ဉာဏ်ဖြစ်ဖို့ဥတည်ရပါတယ်ရုပ်အနေနဲ့ပြောရင်ငငယ်လေးကလေးအခုထိငွေကလေးအခုထိတဖြည်းဖြည်းပြောင်းလဲလာတဲ့အိုမင်းလာတဲ့ကြီးထွားလာတဲ့ဆိုတဲ့သဘောမျိုးနောက်ွယ်မှာမတိပဲယူမိထားတဲ့လူမျိုးပဲစိတ်အပေါ်မှာလဲငငယ်လေးကလေးအခုထိငွေကလေးအခုထိဒီစိတ်ကပဲတဖြည်းဖြည်းရင့်ကျက်လာတယ်ဒီစိတ်ကပဲတဖြည်းဖြည်းအသိပညာတွေတိုးပွားလာတယ်ဒီစိတ်ကပဲတဖြည်းဖြည်းကိလေသာတွေထူလာတယ်ဒီစိတ်ကပဲတဖြည်းဖြည်းပြစီလာတယ်ပြောင်းလဲလာတယ်ရင့်ကျက်လာတယ်ရုံရော်လာတယ်ဒီလိုအမျိုးမျိုးအနေနဲ့ယူတတ်ပါတယ်ဒီစိတ်ကပဲမြင်နေတယ်ဒီစိတ်ကပဲကြားနေတယ်ဒီစိတ်ကပဲတွေးနေတယ်ဒီစိတ်ကပဲသိနေတယ်ဆိုတဲ့အမြင်မျိုးနဲ့စိတ်အပေါ်မှာဒီစိတ်ကပဲဆိုတဲ့အယူမျိုးနောက်ွယ်မှာယူနေတတ်ပါတယ်ဖြစ်ပေါ်နေတဲ့လက်ရှိပြစ္ဆုတ်ပန်စိတ်ရဲ့မရှိတော့မှုချုပ်ပြမှုကိုပြောင်းသွားတာပြတ်သွားတာကိုမြင်နေပေမဲ့လည်းနောက်ွယ်မှာကတော့ဒီစိတ်ကပဲအမျိုးမျိုးပြောင်းလဲလာတယ်ရင့်ကျက်လာတယ်ဆိုတဲ့အမြင်မျိုးနဲ့စိတ်အပေါ်မှာပင်တိုင်းစိတ်အခံစိတ်အနေနဲ့ယူထားတဲ့အယူတွေနောက်ွယ်မှာဂိမ်းနေတတ်ပါတယ်တကယ်တမ်းကျတော့စိတ်ကမြင်နေတာမဟုတ်ပဲမြင်နေစိတ်ဖြစ်တာပါစိတ်ကကြားနေတာမဟုတ်ပဲကြားတဲ့စိတ်ဖြစ်တာပါစိတ်ကတွေးနေတာမဟုတ်ပဲတွေးတဲ့စိတ်ဖြစ်တာပါစိတ်ကသိနေတာမဟုတ်ပဲသိတဲ့စိတ်ဖြစ်တာပါစိတ်မှာပိုင်ရှင်မရှိပါဘူးစိတ်မှာပင်တိုင်းမရှိပါဘူးပင်တိုင်းစိတ်အခံစိတ်ဆိုတာမရှိပါဘူးမြဲနေတဲ့စိတ်ဆိုတာမရှိပါဘူးအမြဲတမ်းရှိနေတဲ့စိတ်ဆိုတာမရှိပါဘူးစိတ်မနှမြတိုင်းကအခုမှဖြစ်ပြီးအပြီးပြတ်သွားတာပါအခုမှပေါ်ပြီးအပြီးပြောင်းသွားတာပါစိတ်မှာပိုင်ရှင်မရှိပါဘူးစိတ်မှာယောက်ျားစိတ်မိန်းမစိတ်ဆိုတာမရှိပါဘူးငါစိတ်သူစိတ်ဆိုတာမရှိပါဘူးစိတ်မှာပင်တိုင်းစိတ်အခံစိတ်မရှိပါဘူးအမြဲတမ်းဖြစ်နေတဲ့စိတ်အမြဲတမ်းငြင်းနေတဲ့စိတ်ဆိုတာမရှိပါဘူးဒီစိတ်တစ်ခုတည်းရပဲမြင်လိုက်ကြားလိုက်နမ်းလိုက်စားလိုက်တွေးလိုက်သိလိုက်ဆိုတာမျိုးမရှိပါဘူးစိတ်ကမြင်တာမဟုတ်ဘူးမြင်တဲ့စိတ်ဖြစ်တာပါအခုမှအတိတ်ကပြုလုပ်ခဲ့တဲ့အဝိဇ္ဇာတဏ္ဍာကံအကြောင်းရဲ့ပြစ္ဆုတ်ပံအာယုံဓာတာတွေးဆုံတဲ့အကြောင်းရဲ့ကြောင့်အခုမှအတိတ်ဖြစ်ပေါ်လာတာပါအခုမှအတိတ်ဖြစ်ပြီးအပြီးပြတ်သွားတာပါမြင်စိတ်အနေနဲ့ဥပမာပြီးရင်ငါမြင်နေတာမဟုတ်ပါဘူးစိတ်ကမြင်နေတာလည်းမဟုတ်ပါဘူးအတိတ်ကပြုလုပ်ခဲ့တဲ့အဝိဇ္ဇာတဏ္ဍာကံတမှုရအကြောင်းရေပြစ္ဆုတ်ပံမျက်စိအကြည့်နဲ့အစဉ်တွေ့ဆုံတဲ့အကြောင်းရေကြောင့်မျက်စိအကြည့်မှာမိပြီးပေါ်တဲ့မြင်စိတ်ပါမြင်သဘောပါအ
ส้นอายุงตีเจเจตบอลูเปียวเลยยาวไปเอราจะสิกามีนามหอบูยินเจสิพิจาวะเอริลูเบตชาสิจุเลยดีตบอบาเบสิมาปายเชมเบชีบาวเป็นใจสิอักันสิสุราเบชีบาวสิกาจารีรามหอบเบจารีสิพิจาวะสิกาตุยนีรามหอบเบตุยเลสิพิจาวะสิกาตีนีรามหอบเบตีเลสิพิจาวะสิกาโลบาโดตาลีพิณีรามหอบเบโลบาโดตาสิพิจาวะสิกากิเลสพิณีรามหอบเบกิเลสสิพิจาวะสิกาสวยนีรามหอบเบสวยสิพิจาวะสิกาอัมแมงโอตีรามหอบเบอัมแมงตีเลสิพิจาวะสิมาพิบอลาเลสิมาไปเชื่อมชีบาวเป็นใจสิอาการสิมชีบาวสิ่งแม่เนี่ยใจงาเด็กกับพี่ลูกเฮเร่อวิชาตนาเกตมุริยาอาจารย์เย่พิสุเป็นอายุจาระจุ่ยส่งเดอาจารย์เย่จ้ะอคุมาอติพิบอลายาบีอปีเปียตัวยาลาวะแต่เชยมาจะสิบาวเวอคุมาอติพิบอบีอปีเปียตัวลาวะอคุมาอาจารย์อติปันปุ่มลูอคุมาอจูอติพิลาลาวะอคุมาอาจารย์ปันปุ่มลูอคุมาพิบอลายาเรอจูอติปะဖြစ်ပေါ်နေတဲ့စိတ်ကိုစောင့်ကြည့်တဲ့နေရာမှာများသောအားဖြင့်အခုလက်ရှိမြင်နေတဲ့စိတ်အခုလက်ရှိကြားနေတဲ့စိတ်တစ်ခုတည်းကိုပဲအာယုံစူးစိုက်ပြီးတော့မရှိတော့တာပြတ်တောင်မြင်အောင်တည်တတ်ပါတယ်။ငါစိတ်မဟုတ်ဘူးဆိုပြီးဒိဋ္ဌိဖြုတ်တတ်ပါတယ်။အဲဒါဆိုရင်တစ်ခုချင်းစီကွက်ပြီးရောဖြုံနေတာပါ။ဒိဋ္ဌိကိုအကြောင်းရင်းကနေပြုတ်စေတဲ့ဉာဏ်ဖြစ်ဖို့ဆိုတာကအခုပြောတဲ့ဒီစိတ်ကပဲမြင်နေတယ်ဒီစိတ်ကပဲကြားနေတယ်ဒီစိတ်ကပဲတွေးနေတယ်ဒီစိတ်ကပဲသိနေတယ်ဆိုတဲ့နောက်ွယ်ကအယူကိုပြုတ်စေတဲ့ဉာဏ်ဖြစ်ဖို့ဦးတည်ရပါတယ်ပင်တိုင်စိတ်ဆွဲအခံစိတ်ဆွဲပြုတ်စေတဲ့ဉာဏ်ဖြစ်ဖို့ဦးတည်ရပါတယ်ငငယ်လေးကလေးအခုထိဒီစိတ်ကပဲဘယ်လိုတွေတွေ့ကြုံခဲ့တယ်ဘာတွေကိုသိခဲ့တယ်ဘလို့ရင့်ကျက်လာတယ်ဘလို့ကိလေသာတွေထူလာတယ်ဘလို့ပြောင်းလဲလာတယ်ဘလို့ပျက်စီးသွားတယ်ဆိုတဲ့သဘောမျိုးနဲ့စိတ်အပေါ်မှာဒီစိတ်ကပဲအမျိုးမျိုးပြောင်းလဲနေတယ်ဒီစိတ်ကပဲအမျိုးမျိုးရင့်ကျက်လာတယ်ဒီစိတ်ကပဲအမျိုးမျိုးပျက်စီးသွားတယ်ဆိုတဲ့သဘောမျိုးနဲ့စိတ်အပေါ်မှာပင်တိုင်စိတ်အခံစိတ်အနေနဲ့ယူထားတဲ့အယူရှိနေသေးတယ်၍ငါဆွဲမပြုတ်ပါဘူးငါဆွဲဆိုတာယုံနဲ့စိတ်အပေါ်မှာအမြဲတမ်းရှိနေတဲ့ယုံအမြဲတမ်းရှိနေတဲ့စိတ်ပင်တိုင်းယုံပင်တိုင်းစိတ်အခံယုံအခံစိတ်ဒီယုံကပဲအမျိုးမျိုးပြောင်းလဲနေတယ်ဒီစိတ်ကပဲအမျိုးမျိုးပျက်စီးနေတယ်ဆိုတဲ့သဘောမျိုးဒီယုံဒီစိတ်ဆိုတဲ့ပင်တိုင်းယုံပင်တိုင်းစိတ်အခံယုံအခံစိတ်ဆွဲရှိနေတဲ့၍ငါဆွဲမပြုတ်သေးပါဘူးငါဆိုတဲ့အယူစွန့်နိုင်တဲ့ဉာဏ်မဖြစ်သေးပါဘူး။ငါဆွဲဖြုတ်တဲ့ဆိုတဲ့နေရာမှာအာယုံတစ်ခုကိုစူးစိုက်ပြီးအဲ့ဒီအာယုံတစ်ခုလေးမှာပဲငါဆွဲတစ်ခုကိုဖြုတ်ယုံနဲ့လမ်းမဆုံးရပါဘူး။ငါဆွဲကိုငါဆိုတဲ့အယူအကြောင်းရင်းကနေပြုတ်စေတဲ့ဉာဏ်ဖြစ်ဖို့ဆိုတာယုံတဲ့စိတ်အပေါ်မှာနောက်ွယ်ရနေဒီယုတ်ကပဲဒီစိတ်ကပဲအမျိုးမျိုးပြောင်းလဲပျက်စီးနေတယ်ဆိုတဲ့အမြင်မျိုးနဲ့နောက်ွယ်ရနေယူထားတဲ့ပင်တိုင်းယုတ်ဆွဲပင်တိုင်းစိတ်ဆွဲအခံယုတ်ဆွဲအခံစိတ်ဆွဲကိုပြုတ်စေတဲ့ဉာဏ်ဖြစ်ဖို့ဦးတည်ရပါတယ်။ဘလို့ကြည့်ရလဲဆိုရင်ငကိုရေရှိနေနေတဲ့ယုတ်ငကိုရေရှိနေနေတဲ့စိတ်ဆိုတာဘာမှမရှိပါဘူး။ခန္ဓာကိုတတိကတ်တဲ့နေရာမှာလုံးဝမတိတက်ပဲဖောက်ပြန်ဖြစ်စည်းနေတဲ့ယုံနဲ့အာယုံကိုတိတက်ပြီးအစာထုတ်ချုပ်ပြောင်းနေတဲ့နံပရမတ်သဘောတသက်အမြင်နဲ့တတိထားတရားပါတယ်။အဲ့လိုတတိထားတဲ့နေရာမှာလဲငကိုရေရှိနေနေတဲ့ယုံငကိုရေရှိနေနေတဲ့စိတ်ဆိုတာလုံးဝမရှိပဲယုံဆိုရင်ကံစိတ်ဥဒ္ဓအာဟာရဆိုတဲ့အကြောင်းတရားအတိတ်အတိတ်အခုမှအတိတ်အတိတ်ပံ့ပိုးလို့တာအခုမှအတိတ်အတိတ်ဖြစ်ပေါ်လာပြီးပျက်စီးသွားတာပါစိတ်ဆိုရင်လေအတိတ်ကပြုလုပ်ခဲ့တဲ့တမှုရိယငါလို့ထင်ပြီးညှိတွေ့ခဲ့တဲ့တမှုရိယအကြောင်းတရားရေ
จิตสุเป็นอายุจาระด้วยทรงเดชเจ้าเยจ่าอคุมาเจ้าเดียอัตเตปันบุลุอคุมาอจูตบอัตเตอเนเนเนอคุมาพิบอลายาบีอภิปยตวาราบานกุเรียชินเนนีเดยุชินเนนีเดสิสุราลงวามิชิบาวพิบอนีเดยุเนสิตบอมาปัญเชมิชิบาวเป็นได้ยกเป็นได้สิอาการยกอาการสิสุราลงว่าไม่ชีเวยกก็สิก็อาคุมาอติพิบอบีอภิปยตวาราวะนักุเรียชินเนนีเดยุชินเนนีเดสิสุราลงว่าไม่ชีเวอาคุมาอาจารย์เป็นบุไลลูอาคุมาพิบอลายาบีอภิปยตวาเรตบอบเชตบอบเชตตตอเมียนเนจีเดียบาเรเอโดมาดางาซวยดิทิเอยูโออาจารย์ยังอันนี้พิจารณาเนี่ยเป็นมาวะอายุตะคู่เวสู้ใจปีงาใช้ตะคู่เลยพิ้วในยงเนี่ยใครในมีเลยสู้เลยอายุตะคู่เลยส่วนในยงเนี่ยไม่ยาวเบาอะคุมาอาจารย์อัตเตปันโบไลลูอะคุมาอัตเตพิบอลาเรตบออเมียนเนจีเจียဖြင့်ပြတ်တယ်ဆဲတယ်ဆိုတဲ့ဥစီတာထိထိပြုတ်တယ်လို့ငါမဟုတ်တဲ့တဘောအမြင်နဲ့ကြည့်ခြင်းအဖြစ်တက်ကာယဒိဋ္ဌိပြုတ်ပါတယ်နောက်တဘောပေါ်ရင်ရှေ့တဘောလုံးဝမရှိတော့ဘူးအခုမှဖြစ်ပြီးအပြီးပြတ်တယ်ဆိုတဲ့အမြင်နဲ့ကြည့်ခြင်းအဖြစ်တတရာဒိဋ္ဌိကိုလည်းပြုတ်စေပါတယ်ဒိဋ္ဌိ3ခုလုံးပြုတ်စေပါတယ်ဒိဋ္ဌိ3ခုလုံးကိုအကြောင်းရင်းကနေပြုတ်စေတာပါငါဆိုရင်အစ်စ်ကိုငါဆိုတဲ့အယူအဆကိုအကြောင်းရင်းကနေပြုတ်စေတဲ့ဉာဏ်ဖြစ်ဖို့ဆိုတာအာယုံတစ်ခုကိုပဲစူးစိုက်ပြီးဖြုံလို့မရပါဘူးအဲ့အာယုံတစ်ခုမှာတော့ပြုတ်ကောင်းပြုတ်ပါလိမ့်မယ်ဒါပေမဲ့နောက်ွယ်ရဒိဋ္ဌိကိုအကြောင်းရင်းကနေငါဆွဲကိုငါဆိုတဲ့အယူကိုခိုင်နေမြဲရဆိုတဲ့အယူတွေကိုအကြောင်းရင်းကနေပြုတ်စေတဲ့ဉာဏ်ဖြစ်ဖို့ဦးတည်မှသာလျှင်တကယ်လူရင်းရောက်ပါပါအကြောင်းတရားထုတ်တဲ့နေရာမှာနေရာတစ်ခုတည်းရုပ်တစ်ခုတည်းစိတ်တစ်ခုတည်းကွက်ပြီးတော့အစွဲဖြုံယုံနဲ့လမ်းမဆုံးနေရပါဘူးအကြောင်းရင်းကနေငါဆွဲကိုအကြောင်းရင်းကနေပြုတ်စေတဲ့ဉာဏ်ဖြစ်ဖို့ခိုင်နေမြဲရဆိုတဲ့အယူငါဆိုတဲ့အယူတွေကိုအကြောင်းရင်းကနေပြုတ်စေတဲ့ဉာဏ်ဖြစ်ဖို့အတွက်ကိုတကယ်ဖြစ်ပြီးပြန်နေတဲ့ရုပ်နဲ့သဘောအပေါ်မှာငကိုရေရရှိနေနေတာလုံးဝမရှိပဲငကိုရေရရှိနေနေတဲ့ရုပ်ရှိနေနေတဲ့စိတ်ဆိုတာဘာမှမရှိပဲအခုမှအကြောင်းပံ့ပိုးလိုက်လို့အခုမှအကျိုးအနေနဲ့ဖြစ်ပေါ်လာရပြီအပြီးပြတ်သွားတဲ့သဘောဖြစ်သဘောပြတ်တတ်တတ်အမြင်နဲ့ငါမပါပဲကြည့်တတ်ရပါတယ်အဲ့တော့မှသာနောက်ွယ်ရပင်တိုင်းရုပ်ဆွဲအခံရုပ်ဆွဲပင်တိုင်းစိတ်ဆွဲအခံစိတ်ဆွဲစွန့်နိုင်နေဉာဏ်ဖြစ်ရင်ဖြစ်သလားငါဆွဲကိုပြုတ်စေတဲ့ငါဆွဲကိုအကြောင်းရင်းကနေပြုတ်စေတဲ့ဉာဏ်အစစ်ဖြစ်မှာပါမရှိတော့မင်းပြက်မှန်သိရင်တော့သိတဲ့အတိမှာငါလို့ပြန်ယူနေတတ်ပါတယ်ငါအတိလို့ပြန်ယူနေတတ်ပါတယ်ဒီအတိတစ်ခုတည်းရပဲဖောက်ပြန်ပျက်စီးမှုတွေအစာထိုးချုပ်ပြောင်းမှုတွေကိုဒီအတိတစ်ခုတည်းရပဲလိုက်သိနေတယ်လို့မျိုးဉာဏ်မှာပြန်ဆွဲတတ်ပါတယ်လက်နကရိယာတစ်ခုတည်းနဲ့ရှိသမျှမျက်တွေကိုအကုန်လိုက်ရိတ်နေတယ်လို့မျိုးဒီအတိတ်တခုတည်းဟာပဲရှိသမျှစိတ်တွေရဲ့အစာထိုးချုပ်ပြောင်းမှုလိုက်သိနေတယ်လို့မျိုးဉာဏ်မှာပြန်ဆွဲတတ်ပါတယ်တကယ်တမ်းကအရှုခံဖြစ်တဲ့အချိန်မှာအရှုဉာဏ်မရှိသေးတယ်လို့အရှုဉာဏ်ဖြစ်တဲ့အချိန်မှာအရှုခံမရှိတော့ပါဘူးအရှုဉာဏ်ကိုယ်၌က
ต่เชิงตะซีอันนี้เนี่ยละสาธุบีชอบยาวนี่เลยตะบอบเชตะบอบเจทยาตะคู่บาเบ้แต่เชิงตะซีอันนี้เนี่ยละสาธุบีชอบยาวนี่เลยซีตะบาวาเดียตะบาวาตะคู่บาเบ้ตีตะคู่ละไก่ทาบีโยใส่แม่น้ำยาไอ้อเป็ดกูไล่ตีเนี่ยมาမျိုးမဟုတ်ပါဘူးမရှိတော့แม่เป็ดแม่ตีရင်တော့ตีတဲ့အတီကိုငါလို့ပြန်ယူမိတတ်ပါတယ်မရှိတော့แม่เป็ดแม่ตีတဲ့အတီကိုနိုင်ကလည်းตีမန်းကိုထက်တီးတဲ့အတီထက်ပေါ်တဲ့အချိန်မှာตีနေရတဲ့အတီလုံးဝထက်မရှိတော့ပါဘူးအဲ့ဒါကိုထက်တီးတဲ့အတီထက်ပေါ်တဲ့အချိန်မှာလည်းตีနေရတဲ့အတီလုံးဝထက်မရှိတော့ပြန်ပါဘူးအဲ့ဒါကိုထက်သေးတဲ့အတိထက်ပေါ်တဲ့အချိန်မှာလည်းတည်နေရတဲ့အတိထက်ပြီးလုံးဝမရှိတော့ပြန်ပါဘူးအတိတိချင်းညံညံချင်းကိုပါတရဆက်ထက်ဆင့်ပြီးနောက်ကွယ်ရငါဆွဲပင်တိုင်းစိတ်ဆွဲပင်တိုင်းအတိဆွဲအခံစိတ်ဆွဲအခံတိဆွဲကိုပြုတ်စေတဲ့ညံဖြစ်ဖို့ဦးတည်ရပါတယ်ဒီအတိရပဲအလုံးကိုလိုက်တိနေတဲ့လူမျိုးအတိမှပြန်ပြီးပင်တိုင်းအဆွဲအခံအဆွဲပြန်ဖြစ်တတ်ပါတယ်အတိတစ်ခုကိုလက်ကင်ထားပြီးလိုက်တိနေတာမျိုးဖြစ်နေတတ်ပါတယ်ဘယ်အတိကိုမှလက်ကင်မထားရပါဘူးတကယ်တော့တိပြီးရင်ပြတ်တာပါပဲတိတယ်လို့ထက်တိရင်တိနေရတဲ့အတိထက်ပြတ်တာပါပဲအဲ့ဒီသဘောမျိုးနဲ့တည်နေတဲ့အတိပေါ်မှာတောင်မှပင်တိုင်းအတိအနေနဲ့ငါအတိအနေနဲ့ပြန်ပြီးလက်ကင်မထားပဲဆွန့်လွတ်တဲ့အတိပဲဖြစ်ဖို့ကြိုးစားရမှာပါငါငါတိအနေနဲ့ခိုင်နာမြဲတာအနေနဲ့ပင်တိုင်းအတိအခန့်အတိအနေနဲ့အတည်ယူမှုတွေကိုဆွန့်လွတ်နေတဲ့တရဇက်ထက်စင်ပြီးဆွန့်လွတ်နေတဲ့အတိပဲဖြစ်ခွင့်ပေးရမှာပါ။တိတယ်လို့တည်ရင်ကိုတိနေရတဲ့အတိလုံးဝထက်မရှိတော့ပါဘူး။အဲ့ဒါကိုထက်တည်ရင်ကိုတိနေရတဲ့အတိထက်မရှိရောလို့သာထက်တည်တဲ့အတိတွေထက်ပေါ်တာပါ။အဲ့ဒီလိုမျိုးအတိတိချင်းညံညံချင်းကိုပါမကြံ။ပင်တိုင်းအတိဆွဲအခန့်အတိဆွဲအနေနဲ့အမြဲတမ်းရှိနေတဲ့အတိလိုမျိုးအမြဲတမ်းတည်နေတဲ့အတိလိုမျိုးအခံဆွဲပင်တိုင်းဆွဲလုံးဝမထားရပါဘူးမရှိမပြတ်မတည်တဲ့အတိကိုယ်၌ကအခုမှအကြောင်းတရားပံ့ပိုးလို့အခုမှဖြစ်ပေါ်လာတဲ့အာယုံကိုတည်တတ်တဲ့သဘောလေးပါပဲအခုမှတည်ပြီးအပြီးပြတ်သွားတာပါအခုမှပေါ်ပြီးအပြီးပြောက်သွားတာပါတိမန်ကိုထက်သေးတဲ့အတိကိုယ်၌ကလည်းအခုမှပေါ်ပြီးအပြီးပြောက်သွားတာပါအခုမှတည်ပြီးအပြီးပြတ်သွားတာပါဘယ်အတိကိုမှငါးပိုင်းငါးဆိုင်လုံးလို့မရပါဘူးဘယ်အတိကိုမှခိုင်နေမြဲတယ်လို့ယူလို့မရပါဘူးဘယ်အတိကိုမှအမြဲတမ်းရှိနေတယ်လို့ယူလို့မရဘူးပင်တိုင်းအတိအခန့်အတိအနေနဲ့ဘယ်အတိကိုမှယူမထားရပါဘူးယူထားတယ်ဆိုရင်အဲ့ဒီယူထားတဲ့အတိမှာဒိဋ္ဌိကပ်နေတာပါပဲအတိမ်မွေ့ဆုံးအတိဆိုရင်အတိမ်မွေ့ဆုံးညံဆိုရင်အတိပင်တိုင်းအတိဆွဲအခံတိဆွဲပင်တိုင်းစိတ်ဆွဲအခံစိတ်ဆွဲပြုတ်စေတဲ့ဉာဏ်ဖြစ်ဖို့အကြောင်းရင်းကနေပြုတ်စေတဲ့ဉာဏ်ဖြစ်ဖို့ဥတည်ခြင်းအဖြစ်အတိကိုစွန့်နိုင်တဲ့အတိဖြစ်တဲ့အထိအတ္တဆွဲငါဆွဲဒိဋ္ဌိအယူဆွဲတွေကိုအကြောင်းရင်းကနေပြုတ်စေတဲ့ဉာဏ်ဖြစ်ဖို့ဥတည်ရပါတယ်လူအမြင်နဲ့ဖြုတ်ရလဲဆိုရင်မရှိတော့မပြတ်မတည်နေတဲ့အတိကိုယ်၌ကလည်းအကြောင်းတရားအတိအခုမှပံ့ပိုးလိုက်လို့ဒါအခုမှဖြစ်ပေါ်လာရပြီးအပြီးပြတ်သွားတဲ့သဘောဖြစ်သဘောပြတ်တတ်တတ်ပါပဲငကိုယ်တည်းကရှင်းနေနေတာငကိုယ်တည်းကတည်နေနေတာမဟုတ်ပါဘူးအခုမှတည်ပြီးအပြီးပြတ်သွားတာပါအခုမှပေါ်ပြီးအပြီးပြောက်သွားတာပါဖြစ်ပေါ်သမျှယုံနဲ့စိတ်တိုင်းအပေါ်မှာအသိမွေ့ဆုံးယုံနဲ့စိတ်အတိတ်မွေးဆုံးယုံနဲ့သဘောအထီကိုငကိုယ်တည်းကရှင်းနေနေတဲ့ယုံရှင်းနေနေတဲ့စိတ်လုံးဝမရှိပဲ
อคุมาอจังเป็นบูมูจังอคุมาอติพิบอลายาบีอปีพิจารณ์เลยตบอบพิจตบอบพิจตัตตะอันนี้เนี่ยจีเจียพิจนกุเรียชินเนี่ยเรียกชินเนี่ยเรียกเสมาชีเดลูพิจปีโดเลยลงว่าเมชีโดอุสุเรอเมียนเนี่ยใครเนี่ยเรียกสุเรอายุงายงาเสสุเรอายุเรียวเป็นไรซวยอคันซวยเปียวสีเรียนพิจเจติอูดีบีชาวนายาบาลอุบามาปีเมษวยจินเนตองสุเรตองสแกนในอุบามาปีเมษวยตองสแกนลงมาปาวินีเรียกตองสแกนลงมาปาวินีเรียกเสกสุราบามาเมชีบ่าวตองสแกนลงมาปาวินีเรียกสุราเมชีเดลูตองสแกนลงมาปาวินีเรียกเสกสุราเมชีบ่าวแต่กินะต้องสักแก่สว่างจานีบาดีเลยจะสักแก่อัจเจมาอุเบชุปามยาสวาสีปามยาสวานกุริฮาชินเนนีรามหอบเบอคุมาอัติติพิบอลาบีเจสีตัวอาราวานกุริฮาชินเนนีรามหอบเบอคุมาอัติอัติสาธุลาบีชุปเจ้าตัวอาจาราวานกุริฮาชินเนนีเรียกชินเนนีเรศสุราบามาเมชีเบอคุมาอัติอัติพิบอลาบีเจสีตัวอาราเรอคุมาอัตติอสาธุลาภิชุบยอดตัวอะไรตบอเมียนเนอเต็มวิสงอัตติสวยเนียนสวยเปียวเจอทีกูอัตตาสวยงาสวยใครเนี่ยมีเรศุเรอยู่สวยเดียวเจ้าเงาหนีเปียวสีเดียนเนียนเพียบผู้อุดีนายาบาร์เออัตติติจินเนียนเชื่อว่าได้เสด็จเซมีส่งตัวนายาบาร์เอคุมาอติพิบอบีอภิพิจตวาระสุเรอมีมโยเนอเตมุยสงตบอสวยอเตมุยสงงาสวยอเตมุยสงขายเนมีเยสุเรอยู่สวยดีพิจตวาระอธิอุดีวิพิวาบาระอุดีวิสงตวาบาระสงเนลูดาพิวาระจะเกเรนจาโรนกูเรก้าสู้กันจริงแล้วสู้กันจริงไม่ใช่บ้านกูเรก้างานนี้เนี่ยพิชเชียนแล้วพิคุไม่ใช่บ้านกูเรียมีจริงแล้วไม่มีบ้านกูเรียน้าสิพิชเชียนสิสิสิ่งดีจริงแล้วสิ่งไม่ดีนั่นจะบ้านไอ้ลูกอเมียนเนี่ยส่วนไหนสุดเลยไอ้ลูกกูเราเปลี่ยนส่วนอะไรส่วนเด็ดส่วนลดเด็ดอติยูรังเปลี่ยนส่วนอาบาร์เลยอติยูส่วนเด็ดอติยูรังพิคุณเปียอาบาร์เลยอายุสวยเดียวเจ้าเนี่ยนี่งานสวยเทติสวยเดียวเจ้าเนี่ยนี่พิจารณาเนียนพิพูอุติยาบาร์เลยไอ้ลูกอุ้มดีเปลี่ยนเลยที่อายุสวยเดียวอนุตยานี่อันนี้เป็นเด็กที่อาจารย์ยังไงในตีสิเด็กลุงยังอยากจะเนี่ยไม่เป็นเป็นนี่มาวะนักเรียนงามมาหาด้าสบีเขาต้องทายนี่ลุงเล่นไม่ยากเปล่างามมาหาด้าสบีเขาต้องทายนี่เป็นไหมงาสุเรอยู่ในลบดอดามหาริยาพิเศษในบาลีไหมดาริโอเบโรมาพิมพ์พิจารณาอธิปยุสิเรียนพิพูอุดิยามาบ้าเอโรมาตาจะเกะลูจินแลนซงโอยาวเจไม่เนียบุเนียบพิมาบ้าเดียร์ลูกาส่งสีไปโลกีกาตาส่งไม่สีอาเดียร์ลูกาส่งสีไปအဆုံးရောက်တဲ့အဆုံးထိရောက်တဲ့ဉာဏ်ဖြစ်ဖို့ကိုဥတည်နိုင်ရပါတယ်။အကြောင်းရင်းကနေလောဘဒေါသမောဟတွေကိုအကြောင်းရင်းကနေပြုတ်စေတဲ့ဉာဏ်ဖြစ်ဖို့အထည်ဥတည်နိုင်ရပါတယ်။ချိန်ပြေပါလေ။
ทีนี้ด้วยอายุสูงอายุเชียงอ่ะอุ้มยันตีจอดเจนอีต้องเสียเช่นเนปีมิงกลันเนปเล่อายุเพียบไปนี่ส่วนเนี่ยนิพย์อายุเชียงอ่ะกูเย่เมนทงไอเวนชูแม่มูเซนาชูตาเมาต้นเยทันเนมาแทชชายแค่มีตาสุรุมาลูดันทาราเพียบไปกูตัวกามุอสูสูจะอัญญาปีเวบามะจะโนโตติจะคุติโรฉันตาเสพเสโตนิพพานฉันตาจะยิสุยยะคุเฉินทิปิโลเคตะมะทานากุตุสาวติเกตะมะทีลากุตุวามยาอาทุเคตะมะตมะทาวิปัตตะนากุตุอีกุตุกามุอาลังโจอิอโพภากาโกอุเมนเตดอจินเอมิตาสุเนปัตตะตะมะอาลังกูเยเมนทงแมมูสันนาชูตาเมาต้นเยแทเมาแทชายแค่มีตาสูเนี่ยปัตตะตะมะอาลงเนี่ยจะกว่าต้องจะจะบ่งตาอาลงดูอาอัญญาปิวิบากงอิจะโนโตเนี่ยทัตตุธรรมญาญาสิยวันญาวันตาตารุขอสุนัยจาบาสิกุโตอัญญา